ܫܠܡܐ ܠܘܟܘܢ ܝܠܘܦ̈ܢ. ܐܘܝܘܬܐ ܕܫܢܬܐ ܕ1930، ܕܦܝܫܠܗ ܩܛܪܬܐ ܒܝܢ ܥܝܪܩ، ܐܟܐ ܐܝܬܠܢ، ܘܒܪܝܛܢܝܐ. ܝܠܘܦ̈ܢ، ܐܬܚ ܚܙܚ ܠܐܟܐ ܐܝܐ ܐܘܝܘܬܐ ܕܐܝܬܠܢ طبعا ܓܘ ܕܦܬܐ ܕ172. ܝܠܘܦ̈ܢ، ܐܟܐ ܐܝܬܠܘܟܘܢ ܐܝܐ ܐܘܝܘܬܐ ܦܝܫܠܗ ܩܛܪܬܐ ܒܝܢ ܥܝܪܩ ܘܒܪܝܛܢܝܐ. ܐܟܐ ܐܬܐ ܠܢ ܫܘܐܠܐ، ܐܘܝܘܬܐ ܕܫܢܬܐ ܕ1930، ܒܣ ܝܗܒܠ ܠܘܟܘܢ ܫܘܐܠܐ، ܒܬ ܐܡܪ ܐܘܝܘܬܐ ܕܫܢܬܐ ܕ1930 ܩܛܪܠܗ ܒܝܢ فراغ، ܕܐܡܪܝܬܘܢ ܥܝܪܩ ܘܒܪܝܛܢܝܐ. ܘܐܟܐ ܐܝܐ ܐܘܝܘܬܐ ܝܠܘܦ̈ܢ ܕܩܛܪܠܗ ܠܦܘܬ ܦܪܩܬܐ ܕܬܚܠܘܦܘܬܐ، ܐܟܐ ܬܚܠܘܦܘܬܐ ܒܪܝܛܢܝܬܐ ܥܠ ܥܝܪܩ. ܝܥܢܝ ܠܐ ܒܥܝ ܗܘܐ ܕܗܘܝܐ ܗܘܐ، ܡܐܟ ܕܐܡܪܚ نظام ܕܝܗܝ ܒܐܣܟܡܐ ܕܬܚܠܘܦܘܬܐ. ܘܐܝܐ طبعا ܩܐ ܦܪܩܬܐ ܕܬܚܠܘܦܘܬܐ ܥܠ ܥܝܪܩ. ܘܐܝܐ ܓܘܗ ܦܣܩܠܗ ܝܗܒܠܬܐ، ܡܨܚ ܐܡܪܚ ܝܠܘܦ̈ܢ، ܡܪܘܬܐ ܠܥܝܪܩ ܒܫܢܬܐ ܕ1930. ܘܦܐܫ ܗܕܡܐ، ܐܟܐ طبعا ܟܠ ܗܕܡܐ ܦܐܫ ܓܘ ܣܝܥܬܐ ܕܐܡܘܬ̈ܐ، ܐܠܐ ܠܐ، ܡܐܟ ܕܡܨܚ ܐܡܪܚ، ܠܐ ܗܘܐ ܠܗ ܝܢ ܠܝܬ ܠܗ ܓܘܗ ܐܢܝ ܦܨܠ̈ܐ ܕܡܨܚ ܐܡܪܚ ܡܕܟܪܬܐ ܕܩܘܪܕܝ̈ܐ، ܘܐܦ ܡܨܚ ܐܡܪܚ ܐܘܡܬܐ ܒܫܢܬܐ ܕ1925. ܝܠܘܦ̈ܢ، ܠܐ ܦܝܫܠܗ ܪܡܙܬܐ ܥܠܝܗܝ ܐܗܐ، ܡܨܚ ܐܡܪܚ ܡܘܥܒܕܠܗ ܠܣܩܕܬܐ ܘܟܪܒܬܐ ܕܩܘܪܕܝ̈ܐ، وخاصة ܐܝܢܝ ܦܪܝܫܐܝܬ ܩܘܪܕܝ̈ܐ ܕܐܝܬܠܢ ܓܘ ܕܡܕܝܢܬܐ ܕܣܠܝܡܢܝܐ. ܐܟܐ طبعا ܐܢܐ ܢܘܩܙ̈ܐ ܕܦܝܫܝ ܡܘܕܟܪ̈ܐ ܓܘ ܐܝܐ ܐܘܝܘܬܐ ܒܫܢܬܐ ܕ1930، ܟܘ ܙܕܩ̈ܐ ܠܐ ܩܡ ܝܗܒܝ ܠܗ ܩܐ ܥܡܐ ܩܘܪܕܝܐ، ܘܗܝ ܡܘܥܒܕܠܗ ܠܟܪܒܬܐ ܘܠܣܩܕܬܐ ܕܩܘܪܕܝܐ ܘܦܪܝܫܐܝܬ ܐܝܢܝ ܩܘܪܕܝܐ ܕܐܝܬܠܢ ܓܘ ܕܡܕܝܢܬܐ ܕܣܠܝܡܢܝܐ. ܗܪ ܗܕܟ ܐܝܬܠܢ ܝܠܘܦ̈ܢ ܐܘܝܘܬܐ ܕܣܥܬ ܐܒܕ ܩܡ ܕܫܩܠܚ ܠܗ. ܐܝܬܠܢ طبعا ܡܟܡܠܝܬܘܢ ܠܗ ܐܟܐ، ܡܚܡܐ ܥܒܕ ܠܗܝ ܓܘ ܗܕܐ ܐܘܝܘܬܐ، ܐܝܬܠܘܟܘܢ تكملة، ܒܣ ܗܘ ܡܢܕܝ ܐܢܢܩܝܐ ܐܗܐ ܐܘܝܘܬܐ ܕܦܝܫܠܗ ܩܛܪܬܐ ܐܗܡ ܫܝ ܐܝܬܠܢ ܫܢܬܐ ܝܠܘܦ̈ܢ 1930، ܘܩܛܪܠܗ ܒܝܢ ܕܐܢܝ ܐܘܚܕܢܘܬ̈ܐ، ܡܨܚ ܐܡܪܚ ܒܝܢ ܟܠ ܡܢ ܥܝܪܩ ܘܒܪܝܛܢܝܐ. ܠܦܘܬ ܡܐ ܡܢܕܝ ܦܝܫܠܗ ܩܛܪܬܐ ܐܝܐ؟ ܠܦܘܬ ܬܚܠܘܦܘܬܐ ܒܪܝܛܢܝܬܐ ܩܕ ܠܐ ܗܘܝܐ ܓܘ ܕܐܘܚܕܢܘܬܐ ܕܥܝܪܩ. ܘܗܝ ܐܝܐ ܬܚܠܘܦܘܬܐ ܩܕ ܠܐ ܗܘܝܐ ܓܘ ܕܐܘܚܕܢܘܬܐ ܕܥܝܪܩ، طبعا ܦܣܩܠܗ ܕܝܗܒܠܬܐ ܕܡܪܘܬܐ ܠܥܝܪܩ. ܝܗܒܠܬܐ ܕܡܪܘܬܐ ܠܥܝܪܩ ܒܫܢܬܐ ܕ1930. ܘܦܐܫ ܗܕܡܐ ܓܘ ܣܝܥܬܐ ܕܐܡܘܬ̈ܐ، طبعا ܡܢ قبل ܕܡܢܝ؟ ܕܥܝܪܩܝ̈ܐ. ܘܗܪ ܗܕܟ ܡܘܥܒܕܠܗ ܠܕܡܣܩܕܬܐ ܘܟܪܒܬܐ ܕܥܡܐ ܩܘܪܕܝܐ ܘܦܪܝܫܐܝܬ ܓܘ ܡܕܝܢܬܐ ܕܣܠܝܡܢܝܐ. ܝܠܘܦ̈ܢ، ܐܟܐ ܐܝܬܠܢ ܐܘܝܘܬܐ ܕܣܥܬ ܐܒܕ، ܐܘܝܘܬܐ ܐܚܪܬܐ ܐܝܬܠܢ، ܐܘܝܘܬܐ ܕܣܥܬ ܐܒܕ ܒܫܢܬܐ ܕ1937. ܝܠܘܦ̈ܐ، ܐܟܐ ܟܠ ܐܘܝܘܬܐ لازم ܝܕܥܝܬܘܢ ܫܢܬܐ ܕܝܗ ܟܡܐ ܝܠܗ. ܝܥܢܝ ܒܐܢܝ ܫܢܬܐ ܝܠܗ، ܐܢ ܐܝܬ مثلا ܩܛܪܬܐ ܒܝܢ، طبعا ܟܠ ܐܘܝܘܬܐ ܟܐ ܩܛܪܐ ܒܝܢ ܬܪܝ ܐܘܚܕܢܘܬ̈ܐ ܘܝܬܪ. ܠܝܬ ܐܘܝܘܬܐ ܕܩܛܪܐ ܒܝܢ ܚܕ ܐܘܚܕܢܘܬܐ، ܠܐ. ܝܢ ܬܪܝ ܐܘܚܕܢܘܬ̈ܐ ܐܘ ܝܬܪ. لازم ܗܘܝܐ ܠܐ ܒܘܫ ܒܨܘܪܬܐ ܡܢ ܬܪܝ ܐܘܚܕܢܘܬ̈ܐ. ܐܟܐ ܐܝܬܠܢ ܐܘܝܘܬܐ ܕܣܥܬ ܐܒܕ، ܝܠܘܦ̈ܢ، ܦܝܫܠܗ ܩܛܪܬܐ ܓܘ ܫܢܬܐ ܕ1937. ܦܝܫܠܗ ܩܛܪܬܐ ܐܗܐ ܐܘܝܘܬܐ ܓܘ ܝܘܡܐ 8 ܬܡܘܙ. ܐܟܐ ܦܝܫܠܗ ܩܛܪܬܐ ܒܝܘܡܐ 8 ܬܡܘܙ، ܫܢܬܐ ܕ1937. ܐܢ ܐܬܐ ܠܘܟܘܢ ܒܣ ܫܢܬܐ ܬܡܪܝܬܘܢ 37. ܐܢ ܐܬܐ ܒܟܡܐ ܫܢܬܐ ܬܡܪܝܬܘܢ 8 ܬܡܘܙ 1900، ܝܠܘܦ̈ܢ، ܘ37. ܘܐܟܐ ܐܬܐ ܠܗ ܓܘ ܢܘܩܙ̈ܐ، ܐܟܐ ܡܐܟ ܡܨܚ ܐܡܪܚ ܫܒܥܐ ܡܢ ܐܘܝܘܬܐ، ܘܐܢܝ ܩܘܘܠܐ ܩܐ ܬܪܘܝ ܐܘܚܕܢܘܬ̈ܐ ܥܝܪܩ ܘܐܝܪܢ. ܝܥܢܝ ܐܢܐ ܐܘܝܘܝܬ̈ܐ ܕܦܝܫܠܗ ܡܬܒܬܐ ܒܝܢ، ܩܘܠܝ ܕܐܢܝ ܬܪܘܝ ܐܘܚܕܢܘܬ̈ܐ ܥܝܪܩ ܘܐܝܪܢ، ܓܒܐ ܕܠܐ، ܡܨܚ ܐܡܪܚ، ܕܠܐ ܫܒܩܬܐ ܐܢܝ ܦܢܝܬ̈ܐ ܬܚܘܡܝ̈ܐ ܐܘ ܦܢܝܬ̈ܐ ܐܚܪ̈ܢܐ. طبعا ܘܢܝܫܐ ܡܢ ܕܐܗܐ ܐܘܝܘܬܐ ܝܠܗ، طبعا ܐܝܬܠܗ ܚܕ هدف ܐܝܐ ܐܘܝܘܬܐ، ܝܠܗ ܩܛܥܬܐ ܕܐܘܪ̈ܚܬܐ ܩܕܡ ܕܘܪܪܐ ܕܩܘܪܕܝܐ. طبعا ܟܠ ܚܕ ܐܘܝܘܬܐ ܕܡܬܒܝ ܠܗ ܝܠܗ اتفاق ܒܘܬ ܚܕ ܡܢܕܝ. ܐܢ ܡܨܚ ܐܡܪܚ ܠܐܟܐ ܐܝܐ ܐܘܝܘܬܐ ܒܝܢ ܡܢܝ ܘܡܢܝ ܩܛܪ ܠܗ، ܐܢ ܐܬܐ ܠܢ ܫܘܐܠܐ ܐܘܝܘܬܐ ܕܣܥܕ ܐܒܕ ܩܛܪ ܠܗ ܒܝܢ، ܡܨܚ ܐܡܪܚ ܩܛܪ ܠܗ ܒܝܢ عراق وإيران. طبعا ܐܝܐ ܝܠܗ ܥܠ ܬܚܘܡܐ، ܥܠ ܬܚܘܡܐ ܕܒܝܢܬܐ ܕܐܢܝ ܬܪܝ ܐܘܚܕܢܘ̈ܬܐ. ܘܐܝܐ ܝܠܘܦܢ، ܩܛܪܬܐ ܕܗܝ ܐܘܝܘܬܐ ܝܠܗ طبعا ܩܐ ܬܠܬܐ ܫܘܩܝ، طبعا ܩܘܪܕܝܐ ܬܘܐ ܓܘܝܗܝ، ܝܥܢܝ ܩܛܥܬܐ ܕܐܘܪ̈ܚܬܐ ܥܡ ܩܘܪܕܝܐ ܓܘ ܐܗܐ ܐܘܝܘܬܐ. ܡܢ ܐܬܐ مثلا ܫܘܐܠܐ ܐܢ ܐܡܪܚ ܡܐ ܝܠܗ ܢܝܫܐ ܡܢ ܩܛܪܬܐ ܕܐܘܝܘܬܐ ܕܣܥܕ ܐܒܕ ܕܦܝܫ ܠܗ ܩܛܪܬܐ ܓܘ 8 ܬܡܘܙ ܫܢܬܐ ܕ1937، ܡܨܚ ܐܡܪܚ ܝܠܘܦܢ ܝܠܗ ܩܛܥܬܐ ܕܐܘܪ̈ܚܬܐ ܩܕܡ، ܝܠܗ ܢܝܫܐ ܡܢ ܐܗܐ ܐܘܝܘܬܐ ܝܠܗ ܩܛܥܬܐ ܕܐܘܪ̈ܚܬܐ ܩܕܡ، ܩܕܡ ܡܢܝ؟ ܕܘܪܪܐ ܩܘܪܕܝܐ. ܐܝܐ ܝܠܗ ܢܝܫܐ ܡܢ ܩܛܪܬܐ ܕܗܕܐ ܐܘܝܘܬܐ. ܝܠܘܦܢ، ܐܟܐ ܦܪܩܐ ܝܠܗ ܐܘܐ موضوع ܕܐܝܐ ܐܘܝܘܬܐ. ܡܨܚ ܚܙܚ ܠܗ ܚܪܬܐ ܓܘ ܟܬܒܐ، ܝܠܘܦܢ ܐܚܬܘܢ ܡܨܝܬܘܢ ܚܙܝܬܘܢ ܠܗ. ܐܝܬܠܢ ܓܪܐ ܕܐܟܐ ܕܡܘܪܕܢܐ ܩܘܪܕܝܐ ܓܘ ܩܘܡܐ. ܝܠܘܦܢ، ܓܪܐ ܕܡܘܪܕܢܐ ܩܘܪܕܝܐ ܓܘ ܩܘܡܐ، ܐܟܐ ܦܐܫ ܝܠܗ ܚܙܝܬܐ ܕܟܠܝܗܝ ܐܢܐ ܩܘܡܐ، ܐܢܐ حرب ܕܦܝܫܠܗܝ ܡܫܘܡܗܐ ܒܫܡܐ، ܐܟܐ ܐܝܬܠܢ ܕܦܩܘܕܐ، طبعا ܐܢܝ ܕܐܝܬ ܗܘܐ ܠܗܝ، ܝܢ ܕܐܝܬܠܗܝ ܫܝܚ̈ܐ ܘܐܘܪ̈ܚܬܐ ܘܫܪ̈ܘܬܐ ܝܠܘܦܢ، ܐܠܐ ܐܝܬ ܬܡܐ ܕܦܐܫ ܡܘܪܕܢܐ ܝܠܘܦܢ ܡܫܘܬܦܝ ܓܘܝܗܝ ܘܐܝܬ ܚܕܟܡܐ ܡܢܝܗܝ ܘܠܐ ܡܫܪܝܬܐ ܘܡܨܚ ܐܡܪܚ ܘܡܝܙܠܬܐ. ܡܫܪܝܬܐ ܘܡܝܙܠܬܐ ܬܪܘܝܗܝ ܘܓܕܫܝ ܩܐ ܛܘܦܣܐ ܡܟ ܕܡܨܚ ܐܡܪܚ ܟܘܡܠܝ ܐܙܕܝ. ܐܘܐ ܟܘܡܠܝ ܐܙܕܝ ܕܝܠܗ ܚܕ ܟܢܘܫܬܐ ܕܚܐܪܘܬܐ. طبعا ܐܝܬ ܚܕ ܟܢܘܫܬܐ ܕܚܐܪܘܬܐ ܕܦܝܫܠܗ ܝܕܥܬܐ ܓܘ ܓܪܐ ܕܡܘܪܕܢܐ ܕܩܘܪܕܝܐ ܓܘ ܩܘܡܐ ܝܠܘܦܢ. ܘܐܗܐ ܩܘܡܐ طبعا ܐܠܐ ܩܘܡܐ ܕܡܨܚ ܐܡܪܚ ܐܪܪܬ ܘܕܪܣܡ، ܩܘܡܐ ܕܐܪܪܬ ܘܕܪܣܡ، ܓܪܘܫܘܢ ܚܕ ܚܘܬܐ ܕܝܗ ܝܠܘܦܢ، ܓܪܘܫܘܢ ܚܕ ܚܘܬܐ ܕܝܗ ܓܘ صفحة 137، موضوع ܕܓܪܐ ܡܘܪܕܢܐ ܩܘܪܕܝܐ. ܐܟܐ ܐܝܬܠܢ ܐܪܪܬ ܘܐܝܬܠܢ ܕܪܣܡ، ܘܩܘܡܐ ܕܒܪܙܢ ܬܪܝܢܐ، ܒܫܢܬܐ ܕ1943، ܐܝܬܠܢ ܩܘܡܐ ܕܒܪܙܢ ܬܪܝܢܐ، ܘܩܘܡܐ ܕܒܪܙܢ ܬܪܝܢܐ ܒܫܢܬܐ ܦܪܚ. ܩܘܡܐ ܕܒܪܙܢ ܬܪܝܢܐ ܝܠܘܦܢ ܐܢ ܐܬܐ ܠܘܟܘܢ ܫܘܐܠܐ ܒܫܢܬܐ، ܡܨܚ ܐܡܪܚ 1943 ܗܠ 1945. ܐܢܐ ܝܠܗ ܩܘܡܐ ܕܠܐ ܦܝܫܠܗܝ ܡܫܡܗܐ ܒܫܡܐ ܕܦܩܘܕܝܗܝ. ܦܪܡܐ ܠܘܟܘܢ ܝܠܘܦܢ، ܐܟܐ ܐܝܬܠܢ موضوع ܕܝܢ ܕܝܠܗ ܓܪܐ ܡܘܪܕܢܐ ܩܘܪܕܝܐ ܓܘ ܩܘܡܐ، ܘܡܨܝܬܘܢ ܥܒܕܝܬܘܢ ܠܗ مراجعة ܝܠܘܦܢ. ܐܝܬܠܢ ܐܣܘܪ̈ܐ ܒܝܢ ܣܗܡܐ ܕܟܘܪܕܣܬܢ. ܐܣܘܪ̈ܐ، ܐܣܘܪ̈ܐ ܒܝܢ ܣܗܡܐ ܟܘܪܕܣܬܢ. طبعا ܝܠܘܦܢ ܐܣܘܪ̈ܐ ܒܝܢ ܣܗܡܐ ܕܟܘܪܕܣܬܢ ܝܠܗ، ܐܦܢ ܝܠܗ ܒܨܘܪܘܬܐ ܕܐܢܐ ܐܣܘܪ̈ܐ ܕܐܢܝ ܩܘܡܐ، ܐܠܐ ܐܝܬ ܬܡܐ ܡܟ ܕܡܨܚ ܐܡܪܚ ܡܚܘܝܢܘܝܬܐ ܥܠ ܣܒܪܐ ܒܝܢ، طبعا ܣܡܟܘ ܫܟܟ ܐܘܐ ܦܪܨܘܦܐ ܘܡܚܡܘܕ ܚܦܝܕ. ܒܝܢ ܣܡܟܘ ܫܟܟ، ܐܝܬ ܗܘܐ ܚܕ ܐܣܘܪܘܬܐ ܒܝܢ ܣܡܟܘ ܐܠܫܟܟ ܘܒܝܢ ܡܚܡܘܕ ܚܦܝܕ. طبعا ܒܝܢ ܕܐܢܐ ܬܪܝ ܦܪ̈ܨܘܦܐ. ܘܐܗܐ طبعا ܟܕ ܣܡܟܘ ܫܟܟ ܣܘܚܒܪܗ ܡܕܝܢܬܐ ܕܣܠܝܡܢܝܐ ܒܙܒܢܐ، ܡܐܟ ܕܡܨܚ ܐܡܪܚ، ܕܫܘܠܛܢܐ ܘܬܪܝܢܐ ܕܫܝܚ ܡܚܡܘܕ ܚܦܝܕ، ܘܐܦ ܐܢ ܝܠܘܦܢ ܐܘܚܕܢܘܬܐ ܐܟܐ ܘܫܠܝܛܘܬܐ ܗܘܝܐ ܩܘܠܗ ܠܐܢܝ ܩܘܡ̈ܐ ܒܩܫܝܘܬܐ ܘܚܝܠܐ. ܝܥܢܝ ܣܡܟܘ ܫܒܟܟ ܡܘܚܙܐ ܠܗ ܩܐ ܥܡܐ ܚܕ ܐܣܟܝܡܐ ܡܢ ܐܣܟܝܡܐ ܕ ܡܨܚ ܐܡܪܚ ܩܫܝܘܬܐ ܘܛܠܘܡܝܐ. ܦܐ ܗܪ ܗܕܟ ܐܢܐ ܐܣܘܪ̈ܐ ܕܐܝܬܠܢ ܒܝܢ ܕܐܢܐ ܬܪܝ ܦܪ̈ܨܘܦܐ ܝܗܘܐ ܩܐ، ܡܨܚ ܐܡܪܚ، ܐܗܐ ܡܬܚܐ ܒܪܝܐ ܝܠܗ ܩܘܡܐ ܒܝܢ ܫܝܚ ܡܚܡܘܕ ܚܦܝܕ ܠܐ ܝܠܗ ܒܫܡܪ ܫܘܚܠܠܐ ܘܩܢܝܬܐ ܘܦܪܝܫܐܝܬ. طبعا ܐܟܐ ܡܨܚ ܐܡܪܚ، ܘܙܘܕܐ، ܝܢ ܐܢ ܚܕܟܡܐ ܡܢ ܡܘܬܒܐ ܘܘܙܝܪ̈ܐ، ܐܟܐ ܐܝܬܠܢ ܝܠܘܦ̈ܐ ܩܕܡܝ̈ܐ ܐܟܐ ܓܘ ܬܫܥܝܬܐ ܩܘܪܕܝܬܐ. ܘܫܘܬܐܣ ܠܗ ܒܡܬܚܐ ܡܕܒܪܢܘܬܐ ܬܪܝܢܬܐ ܝܠܘܦܢ ܕܫܝܚ ܡܚܡܘܕ ܚܦܝܕ، 1922، ܘܐܟܐ ܕܡܘܠܕܐ ܓܘ ܡܕܢܚܐ ܣܠܝܡܢܝܐ، ܘܦܝܫܠܗ ܐܚܘܢܗ ܫܝܚ ܥܒܕ ܐܠܩܕܪ ܩܕܡܝܐ ܝܠܗ ܐܘܐ ܪܫܐ ܕܘܙܝܪ̈ܐ ܕܩܘܪܕܝܐ ܓܘ ܬܫܥܝܬܐ. ܝܥܢܝ ܐܢ ܐܬܐ ܠܢ ܪܫܐ ܕܘܙܝܪ̈ܐ ܩܕܡܝܐ ܓܘ ܬܫܥܝܬܐ، ܐܟܐ ܡܢܝ ܝܠܗ؟ ܓܘ ܫܢܬܐ ܕ1922، ܕܐܡܪܚ ܫܝܚ ܥܒܕ ܐܠܩܕܪ ܩܕܡܝܐ. ܦܘܪܡܐ ܠܘܟܘܢ ܝܠܘܦܢ، ܐܘܐ ܝܠܗ ܡܠܘܐܐ ܕܐܣܘܪܐ ܒܝܢ ܣܗܡܐ ܕܟܘܪܕܣܬܢ. ܝܥܢܝ ܐܝܬ ܗܘܐ ܠܢ ܐܣܘܪܐ ܒܝܢ ܣܗܡܐ ܕܟܘܪܕܣܬܢ، ܒܝܢ ܦܪܨܘܦܐ خاصة ܐܘܐ ܣܡܟܘ ܫܟܟ ܘܡܚܡܘܕ ܚܦܝܕ، ܚܕ ܐܣܘܪܐ ܐܝܬ ܗܘܐ ܚܝܠܢܬܐ ܒܝܢܬܝܗܝ، ܘܟܕ ܣܘܚܒܪܗ ܐܘܐ ܣܡܟܘ ܫܟܟ ܩܐ ܡܕܝܢܬܐ ܣܠܝܡܢܝܐ ܒܙܒܢܐ ܕܡܕܒܪܢܘܬܐ ܘܫܘܠܛܢܐ ܬܪܝܢܐ ܕܡܚܡܘܕ ܚܦܝܕ. ܝܥܢܝ ܐܘܐ ܡܚܡܘܕ ܚܦܝܕ ܐܝܡܢ ܕܐܝܬ ܗܘܐ ܠܗ ܙܒܢܐ ܕܫܠܝܛܘܬܐ ܕܝܗ ܬܪܝܢܬܐ، ܐܘܐ ܩܡ ܠܗ ܥܒܕ ܠܗ ܚܕ ܐܣܘܪܘܬܐ ܡܢ ܕܐܘܐ ܦܪܨܘܦܐ. ܘܐܝܐ ܝܗܘܐ ܩܐ ܐܘܚܕܢܘܬܐ ܘܫܠܝܛܘܬܐ، طبعا ܐܢܝ ܩܘܡ̈ܐ ܒܩܫܝܘܬܐ ܘܚܝܠܐ. ܐܟܐ ܐܝܬܠܢ ܝܠܘܦ̈ܐ ܥܘܕܪܢܐ ܒܝܢ ܥܠܕܒܒ̈ܐ ܕܩܘܪܕܝܐ ܓܘ صفحة ܕ174. ܐܝܬܠܢ ܡܐ ܝܠܗ ܥܘܕܪܢܐ ܒܝܢ ܕܐܢܐ، ܡܨܚ ܐܡܪܚ ܥܠܕܒܒ̈ܐ ܩܘܪܕܝܐ. ܝܠܘܦܢ، ܐܟܐ ܫܘܬܦ ܠܗ ܚܝܠܐ ܬܒܝܠܝܐ ܘܐܩܠܝܡܝܐ ܡܥܒܕܢܘܬܐ ܘܩܦܚܬܐ ܕܩܘܡܐ ܩܘܪܕܝܐ. ܘܗܪ ܗܕܟ ܝܠܘܦ̈ܐ ܦܠܛܐ ܕܐܗܐ ܠܐ ܡܨܐ ܠܗ ܩܘܡܐ ܩܘܪܕܝܐ ܕܣܬܩܒܠܝ ܠܐܢܝ ܚܝܠ̈ܐ. ܝܥܢܝ ܠܝܬ ܗܘܐ ܠܗ ܚܕ ܡܨܝܬܐ ܩܐ ܣܬܩܒܠܬܐ ܕܐܢܝ ܚܝܠ̈ܐ. ܘܗܪ ܗܕܟ ܠܐܟܐ ܝܠܘܦܢ ܘܐܗܐ ܓܒܐ ܐܝܬܠܢ ܠܐܟܐ ܐܢܓܠܝܫܝ̈ܐ، طبعا ܐܝܬ ܗܘܐ ܠܗ ܚܕ ܓܪܐ ܐܢܢܩܝܐ ܐܟܐ ܝܠܘܦܢ ܕܡܥܕܟܬܐ ܕܩܘܡܐ ܓܘ ܟܘܪܕܣܬܢ ܕܥܝܪܩ. ܘܐܟܐ ܗܘܝܪ ܠܗܝ ܦܪܢܣܐ ܘܬܘܪܟܝܐ ܕܩܘܡܐ. طبعا ܐܢܐ ܬܪܝ ܐܘܚܕܢܘܬ̈ܐ ܦܪܢܣܐ ܘܬܘܪܟܝܐ ܥܒܕ ܠܗ ܚܕ ܗܝܪܬܐ ܝܨܝܦܬܐ ܕܩܘܡܐ ܕܫܝܚ ܣܥܝܕ، ܝܥܢܝ ܡܗܘܝܪ ܠܗ ܩܐ ܫܝܚ ܣܥܝܕ ܓܘ ܡܕܟܬܐ ܕܟܘܪܕܣܬܢ ܕܬܘܪܟܝܐ. ܝܥܢܝ ܟܘܪܕܣܬܢ ܬܘܪܟܝܐ، ܬܡܐ ܥܒܕ ܠܗ ܡܕܟܬܐ ܐܠܝܗܝ. ܘܐܟܐ ܟܡܠܝܐ ܡܢ ܓܒܐ ܡܚܐ ܠܗܝ ܡܚܝܬܐ ܝܠܘܦܢ ܡܡܪܥܢܐ ܠܣܡܟܘ ܫܟܟ. ܐܢ ܐܬܐ ܐܟܐ ܫܘܐܠܐ ܐܝܢܝ ܡܚܐ ܠܗ ܩܐ ܣܡܟܘ ܫܟܟ ܘܩܡ ܡܡܪܥ ܠܗ. طبعا ܒܐܣܟܝܡܐ ܕܓܝܣܐ ܘܒܐܣܟܝܡܐ ܕܡܦܠܬܐ ܕܫܘܠܛܢܐ ܕܝܗ ܝܠܘܦܢ. ܐܟܐ ܡܨܚ ܐܡܪܚ ܝܠܗ ܐܢܐ ܟܡܠܝܐ ܡܢ ܓܒܐ، طبعا ܡܚܐ ܠܗܝ ܡܚܝܬܐ ܠܣܡܟܘ ܫܟܟ، ܘܐܦ ܩܘܡܐ ܝܗܘܐ ܓܘ ܟܘܪܕܣܬܢ ܕܐܝܪܢ. طبعا ܬܡܐ ܡܚܐ ܠܗܝ ܘܡܡܪܥ ܠܗܝ ܩܐ ܕܐܗܐ ܦܪܨܘܦܐ. ܐܦ ܡܨܚ ܐܡܪܚ ܐܢܐ ܬܪܘܬܢܝ ܓܒܢ̈ܐ، ܐܦܢ ܐܢܐ ܬܪܘܬܢܝ ܓܒܢ̈ܐ ܐܘܡܬܢܝ̈ܐ ܘܬܘܕܝܬܢܝ̈ܐ ܝܠܘܦܢ، ܐܝܬ ܗܘܐ ܠܗܝ ܚܕ ܓܪܐ ܒܐܢܝ ܩܘܡ̈ܐ، طبعا ܐܘܡܬܢܝܐ ܘܬܘܕܝܬܢܝܐ. ܐܠܐ ܒܐܣܟܝܡܐ ܓܘܢܝܐ، ܡܨܚ ܐܡܪܚ ܓܒܐ ܐܘܡܬܢܝܐ ܒܘܫ ܐܝܬ ܗܘܐ ܠܗ ܐܢܢܩܝܘܬܐ ܡܢ ܓܒܐ ܬܘܕܝܬܢܝܐ. ܒܘܬ ܐܗܐ ܡܨܚ ܐܡܪܚ ܐܢܐ ܬܪܝ ܐܘܚܕܢܘܬ̈ܐ ܕܩܡ ܠܗܝ ܡܚܝܬܐ ܘܡܡܪܥܬܐ ܩܐ ܣܡܟܘ ܫܟܟ. ܗܠ ܐܟܐ ܝܠܘܦܢ، ܚܪܬܐ ܦܝܫܐ ܝܠܗ ܚܙܝܐ ܐܠܢ، ܐܝܟ ܡܨܚ ܐܡܪܚ ܩܘܡܐ ܕܒܪܙܢ ܬܪܝܢܐ، ܡܨܚ ܐܡܪܚ ܐܦ ܦܝܫܠܗ ܚܙܝܬܐ ܩܘܡܐ ܒܪܙܢ ܬܪܝܢܐ. طبعا ܩܐ ܗܝܪܬܐ ܕܥܡܐ ܩܘܪܕܝܐ ܦܝܫܠܗ ܐܘܐ ܩܘܡܐ ܓܘ ܫܢܬܐ ܦܝܫܠܗ ܡܘܕܟܪܬܐ ܐܠܘܟܘܢ ܝܠܘܦܢ 1943 ܗܠ 1945. ܐܝܐ ܝܠܗ ܐܘܐ ܩܘܡܐ ܕܒܪܙܢ ܬܪܝܢܐ. ܐܬܐ ܚܙܚ، ܝܠܗ ܡܬܚܙܝܢܐ ܐܘܐ ܩܘܡܐ ܡܢ ܪܒܐ ܓܒܢ̈ܐ، ܘܐܗܐ طبعا ܓܠܝܐ ܝܠܗ ܐܘ ܫܘܬܦܬܐ ܕܩܘܡܐ ܕܒܪܙܢܝܐ ܬܪܝܢܐ ܒܐܝܐ ܫܢܬܐ، ܝܠܗ ܚܕ ܦܪܨܘܦܐ ܝܕܝܥܐ ܘܡܫܡܗܐ ܘܝܠܗ ܡܠܐ مصطفى البرزاني. ܝܠܗ ܚܕ ܦܩܘܕܐ ܘܪܫܐ ܕܩܘܡܐ ܕܒܪܙܢܝܐ ܒܗܝ ܫܢܬܐ، ܝܥܢܝ ܒܫܢܬܐ ܐܝܐ ܕܦܝܫܠܗ ܡܘܕܟܪܬܐ ܐܠܘܟܘܢ ܝܠܘܦ̈ܢ، 1943، 1945. ܐܬܚ ܚܙܚ ܡܢܝ ܝܠܗ ܐܘܐ ܦܪܨܘܦܐ ܕܝܠܗ ܪܫܢܐ ܕܩܘܡܐ ܕܒܪܙܢܝܐ، ܝܠܗ ܡܠܐ مصطفى البرزاني. ܝܠܘܦ̈ܢ، ܝܠܗ ܡܠܐ مصطفى البرزاني ܕܝܠܗ ܚܕ ܦܩܘܕܐ ܘܪܫܝܐ ܕܐܗܐ، ܡܨܚ ܐܡܪܚ، ܩܘܡܐ ܕܒܪܙܢܝܐ. ܐܟܐ ܝܠܘܦ̈ܢ، ܐܘ ܩܘܡܐ ܕܒܪܙܢܝܐ ܕܐܡܪܝ ܛܠܘܟܘܢ ܦܪܩܐ ܝܠܗ، ܘܐܚܪܢܐ ܐܝܬ ܡܢ ܕܝܗ ܚܕܟܡܐ ܐܚܪ̈ܢܐ ܦܪ̈ܨܘܦܐ ܗܝܪ̈ܢܐ ܐܠ ܕܐܘܐ ܡܠܐ مصطفى البرزاني. ܘܗܪ ܗܕܟ طبعا ܐܘܐ ܫܩܠܐ ܝܠܗ ܚܕ ܫܘܠܛܢܐ ܩܐ ܚܡܝܬܐ ܕ، ܡܨܚ ܐܡܪܚ، ܥܡܐ ܩܘܪܕܝܐ ܘܐܬܪܐ ܕܟܘܪܕܣܬܢ ܕܥܝܪܩ. ܐܟܐ ܝܠܘܦ̈ܢ ܐܝܬܠܘܟܘܢ ܒܢܕܐ، ܝܥܢܝ ܦܪܩܐ ܝܠܗ ܐܘ موضوع، ܐܝܬܠܢ ܒܢܕܐ ܫܬܝܬܝܐ ܟܘܪܕܣܬܢ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ ܗܠ ܫܢܬܐ ܕ1958. ܟܘܪܕܣܬܢ ܐܝܬܠܢ ܠܐܟܐ ܒܬܪ ܩܪܒܐ، ܟܘܪܕܣܬܢ ܒܬܪ ܩܪܒܐ ܬܒܝܠܝܐ. ܝܠܘܦ̈ܢ، ܟܘܪܕܣܬܢ ܒܬܪ ܩܪܒܐ ܬܒܝܠܝܐ ܬܪܝܢܐ ܗܠ ܫܢܬܐ 1958. ܐܬܚ ܚܙܚ ܡܐ ܝܠܗ ܐܝܟܢܝܘܬܐ ܕܟܘܪܕܣܬܢ ܒܗܝ ܡܬܚܐ. طبعا ܝܠܘܦ̈ܢ ܠܐܟܐ ܒܬܪ ܦܪܩܬܐ ܕܩܪܒܐ ܬܒܝܠܝܐ ܬܪܝܢܐ، ܝܠܘܦ̈ܢ ܡܫܪܐ ܡܫܩܠܐ ܚܕܬܐ ܓܘ ܬܫܥܝܬܐ ܕܩܘܪܕܝܐ. ܘܐܘܐ ܡܫܩܠܐ ܚܕܬܐ ܓܘܗ ܥܛܦܐ ܡܥܒܕܢܘܬܐ، ܝܠܘܦ̈ܐ، ܕܫܚܠܦܬܐ ܕܐܝܟܢܝܘܬܐ ܬܒܝܠܝܐ ܘܐܩܠܝܡܝܐ ܒܐܣܟܡܐ، ܡܨܚ ܐܡܪܚ، ܓܠܝܐ. ܘܐܦ ܐܢ ܥܠ ܐܝܟܢܝܘܬܐ ܕܟܘܪܕܣܬܢ. ܘܡܢ ܓܒܐ ܐܚܪܢܐ ܝܠܘܦ̈ܢ ܕسياسة، ܦܝܫܐ ܚܙܝܬܐ ܛܘܘܪܐ ܘܚܘܦܛܐ ܐܟܐ ܐܝܬܠܢ ܝܠܘܦ̈ܐ سياسية ܓܘ ܟܘܪܕܣܬܢ ܕܥܝܪܩ ܘܐܝܪܢ. ܘܐܦ ܗܪ ܗܕܟ ܓܘ ܟܘܪܕܣܬܢ ܬܘܪܟܝܐ. ܝܥܢܝ ܐܢܐ ܫܘܦܢ̈ܐ، طبعا ܓܘ ܥܝܪܩ ܐܡܝܪ ܗܘܐ ܠܢ ܛܠܘܟܘܢ ܡܢ ܥܬܝܩܘܬܐ ܐܝܬ ܗܘܐ ܠܗ ܟܘܪܕܣܬܢ، ܝܥܢܝ ܡܨܚ ܐܡܪܚ ܟܘܪܕܣܬܢ ܕܥܝܪܩ، ܡܨܚ ܐܡܪܚ ܟܘܪܕܣܬܢ ܕܐܝܪܢ، ܝܢ ܡܨܚ ܐܡܪܚ ܟܘܪܕܣܬܢ ܕܬܘܪܟܝܐ، ܘܗܪ ܗܕܟ ܐܢܐ ܫܘܦܢ̈ܐ ܐܝܬ ܓܘܝܗܝ ܟܘܪܕܣܬܢ ܕܣܘܪܝܐ. ܐܢܐ ܟܠܝܗܝ ܐܘܚܕܢܘܬ̈ܐ ܕܝܠܗ ܫܒܒ̈ܐ ܕܐܘܚܕܢܘܬܐ ܕܥܝܪܩ ܐܝܬ ܓܘܝܗܝ ܥܡܐ ܩܘܪܕܝܐ ܘܗܠ ܐܕܝܘܡ ܝܘܡܐ، ܘܦܪܝܣܐ ܝܠܗ طبعا ܓܘ ܟܠܝܗܝ ܫܘܦܢ̈ܐ ܪ̈ܚܝܩܐ ܡܢ ܒܪܝܐ ܕܐܬܪܐ. ܝܠܘܦ̈ܢ، ܐܟܐ ܐܝܬܠܢ سياسة ܕܦܝܫܐ ܚܙܝܬܐ ܛܘܘܪܐ ܘܚܘܦܛܐ ܒܘܬ سياسة ܓܘ ܟܘܪܕܣܬܢ ܕܥܝܪܩ ܘܐܝܪܢ ܘܐܦ ܓܘ ܟܘܪܕܣܬܢ ܕܬܘܪܟܝܐ. طبعا ܐܝܬ ܓܘܗ ܕܝܗ ܛܘܘܪܐ. ܒܣܒܒ ܩܡ ܐܝܬ ܛܘܘܪܐ ܓܘ ܕܐܢܐ ܬܪܝ ܫܘܦܢ̈ܐ، ܓܘ ܟܘܪܕܣܬܢ ܕܐܝܪܢ ܝܠܘܦ̈ܢ ܘܓܘ ܟܘܪܕܣܬܢ ܕܥܝܪܩ ܘܐܝܪܢ. ܩܡ ܐܝܬ ܝܢܐ ܐܘܐ ܛܘܘܪܐ؟ ܡܨܚ ܐܡܪܚ ܠܐܟܐ ܝܠܘܦ̈ܢ ܡܦܠܚܬܐ سياسة ܕܦܪܙܠܐ ܘܢܘܪܐ. طبعا ܐܢܐ ܡܢ ܓܒܐ ܕܐܢܐ ܩܘܪܕܝܐ ܡܘܦܠܚ ܠܗ ܐܗܐ سياسة ܨܘܒ ܙܘܥܐ ܘسياسة ܐܘܡܬܢܝܐ ܩܘܪܕܝܐ. ܐܢܐ ܡܢܝ ܩܡ ܡܦܠܚ ܠܗ ܐܝܐ سياسة؟ طبعا ܐܢܐ ܡܬܚܐ ܕܐܘܐ ܩܪܒܐ ܬܒܝܠܝܐ. طبعا ܟܕ ܦܝܫܐ ܚܙܝܬܐ ܪܒܐ ܡܢ ܚܘܦܛܐ سياسيܐ ܘܐܘܡܬܢܝܐ ܓܘ ܟܘܪܕܣܬܢ، ܘܐܢܝ طبعا ܦܝܫܝ ܚܙܝܐ ܓܘ ܕܐܢܐ ܦܥܒ̈ܐ ܘܓܪ̈ܐ، ܡܨܚ ܐܡܪܚ ܓܒܐ ܕشيوعي، ܕܦܝܫܝ ܚܙܝܐ ܓܘ ܕܐܘܚܕܢܘܬܐ. ܐܝܬܠܢ ܦܥܒܐ ܩܕܡܝܐ ܕܦܝܫܠܗ، ܝܠܗ ܦܥܒܐ ܕܩܘܪܕܝܐ ܓܒܐ شيوعي ܥܝܪܩܝܐ. ܐܟܐ ܐܝܬܠܢ موضوع ܦܥܒܐ ܩܘܪܕܝܐ. ܐܟܐ ܐܝܬܠܢ ܓܒܐ شيوعي. ܐܘܐ ܝܠܗ ܝܠܘܦ̈ܢ ܓܒܐ ܕشيوعي، ܘܝܠܗ ܐܘܐ ܓܒܐ طبعا شيوعي ܥܝܪܩܝܐ. ܝܠܘܦܢ. ܐܬܚ ܚܙܚ ܠܐܟܐ ܡܐ ܝܠܗ ܐܢܢܩܝܘܬܐ ܕܐܗܐ ܓܒܐ. ܦܐܫ ܩܛܝܪܐ ܓܘ ܠܘܡܕܐ ܩܕܡܝܐ ܐܘܐ ܓܒܐ ܝܠܘܦܢ، ܦܥܘܐ ܩܘܪܕܝܐ، ܓܒܐ ܕشيوعي ܥܝܪܩܝܐ، ܦܝܫܠܗ ܩܛܝܪܐ ܠܘܡܕܐ ܩܕܡܝܐ ܕܓܒܐ شيوعي ܥܝܪܩܝܐ ܝܠܘܦܢ ܓܘ ܡܕܝܢܬܐ ܕܒܓܕܕ. ܐܟܐ ܦܝܫܠܗ ܩܛܝܪܐ. ܩܛܝܪܐ ܐܘܐ ܠܘܡܕܐ، ܐܢ ܦܚܠܬܐ ܐܘܐ ܓܒܐ شيوعي ܓܘ ܡܕܝܢܬܐ ܒܓܕܕ. ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦ̈ܐ، ܐܝܟܐ ܦܝܫܠܗ ܩܛܝܪܐ ܓܒܐ ܕشيوعي ܥܝܪܩܝܐ، ܡܨܚ ܐܡܪܚ ܓܘ ܡܕܝܢܬܐ ܕܒܓܕܕ، ܒܫܢܬܐ ܕ1945. ܒܫܢܬܐ 1945 ܝܠܘܦܢ ܦܝܫܠܗ ܩܛܝܪܐ ܐܘܐ ܓܒܐ ܓܘ ܡܕܝܢܬܐ ܕܒܓܕܕ ܒܫܢܬܐ ܕ1945. ܐܟܐ ܡܫܘܬܦ ܠܗ ܓܘ ܐܘܐ ܠܘܡܕܐ ܚܕ ܗܕܡܐ ܩܘܪܕܝܐ ܘܦܝܫܠܗ، طبعا ܦܣܩܬܐ ܥܠ ܡܐ ܡܢܕܝ؟ ܥܠ ܦܬܚܬܐ، ܡܐܟ ܕܡܨܚ ܐܡܪܚ، ܕܦܥܘܐ ܩܘܪܕܝܐ ܕܐܗܐ ܓܒܐ ܠܦܘܬ ܒܢܕܐ ܕ27، ܘܡܢ ܚܘܪܙܐ ܓܘܝܐ ܕܓܒܐ، طبعا ܐܟܐ ܐܝܬܠܢ ܚܘܪܙܐ، ܦܠܚܝ ܘܥܒܕܝ ܚܘܦܛܐ ܒܐܣܟܡܐ ܪܙܢܝܐ. طبعا ܚܘܦܛܐ ܕܩܡ ܥܒܕܝ ܠܗ ܐܘܐ ܓܒܐ ܝܗܘܐ ܒܐܣܟܡܐ ܪܙܢܝܐ، ܡܨܚ ܐܡܪܚ ܐܣܟܡܐ. ܛܡܐ ܦܝܫܠܗ ܒܐܣܟܡܐ ܪܙܢܝܐ، طبعا ܐܢܐ ܩܘܪܕܝܐ ܩܡ ܥܒܕܝ ܠܗ ܐܘܐ ܦܥܘܐ، ܙܕܘܥܬܝ ܡܢ ܫܘܠܛܢܐ ܥܝܪܩܝܐ. ܦܒܘܬ ܗܕܟ ܩܡ ܥܒܕܝ ܠܗ ܐܘܐ ܒܐܣܟܡܐ ܪܙܢܝܐ ܓܘ ܡܕܝܢܬܐ ܕܒܓܕܕ، ܝܥܢܝ ܒܛܘܫܝܘܬܐ ܗܘܐ، ܒܡܬܚܐ ܕܫܢܬܐ ܕ1945 ܝܠܘܦܢ. ܘܐܟܐ طبعا، ܘܡܕܝܢܬܐ ܕܐܪܒܝܠ ܝܗܘܐ ܩܢܛܪܘܢ ܩܘܪܕܝܐ. ܡܨܚ ܐܡܪܚ ܠܐܟܐ ܝܠܘܦܢ ܡܕܝܢܬܐ ܕܐܪܒܝܠ ܝܗܘܐ ܩܢܛܪܘܢ ܩܘܪܕܝܐ. ܝܗܘܐ ܩܢܛܪܘܢ ܩܘܪܕܝܐ ܝܠܘܦܢ، ܐܝܐ ܝܠܗ ܡܕܝܢܬܐ ܕܐܪܒܝܠ ܝܗܘܐ ܩܢܛܪܘܢ ܩܐ ܩܘܪܕܝܐ. ܐܘܐ ܓܒܐ ܕشيوعي ܕܦܝܫܠܗ ܝܠܘܦܢ ܐܟܐ ܩܛܝܪܐ ܓܘ ܡܕܝܢܬܐ ܕܒܓܕܕ ܘܝܗܘܐ ܒܐܣܟܡܐ ܪܙܢܝܐ ܒܫܢܬܐ ܕ1947، ܡܦܚܠܬܐ 45، ܘܐܘܐ ܓܒܐ ܦܠܚ ܗܘܐ ܘܥܒܕ ܠܚܘܦܛܐ ܒܐܣܟܡܐ ܪܙܢܝܐ، ܘܩܢܛܪܘܢ ܐܝܟܐ ܗܘܐ؟ ܝܗܘܐ ܡܕܝܢܬܐ ܕܐܪܒܝܠ. ܐܟܐ ܦܪܩܐ ܝܠܗ ܐܘܐ ܓܒܐ ܝܠܘܦܢ. ܐܝܬܠܢ ܓܒܐ ܕشيوعي ܓܘ ܟܘܪܕܣܬܢ. ܐܝܬܠܢ ܓܒܐ شيوعي ܓܘ ܟܘܪܕܣܬܢ. ܐܝܬܠܢ شورش ܩܘܡܐ. شورش ܩܘܡܐ ܝܠܘܦܢ. ܐܟܐ ܐܝܬܠܢ، ܐܬܚ ܚܙܚ ܡܐ ܝܠܗ ܡܠܘܐܐ ܕܐܗܐ ܓܒܐ. ܐܢ ܡܨܚ ܐܬܚ ܐܡܪܚ ܝܠܘܦܢ، ܫܬܐܣܬܐ ܕܐܗܐ ܓܒܐ ܐܝܡܢ ܗܘܐ ܘܕܐܟܝ ܦܝܫܠܗ ܘܥܠ ܐܝܕܐ ܕܡܢܝ. طبعا ܫܬܐܣܠܗ ܐܘܐ ܓܒܐ ܕܐܝܬܠܢ شيوعي ܓܘ ܟܘܪܕܣܬܢ ܕܝܠܗ شورش ܩܘܡܐ ܒܫܢܬܐ ܕ1945. ܫܬܐܣܠܗ ܐܗܐ ܓܒܐ ܒܫܢܬܐ ܦܪܓ 1945. ܘܐܟܐ ܝܠܘܦܢ طبعا ܟܠ ܚܕ ܡܢ ܕܐܢܐ ܓܒ̈ܐ ܐܝܬܠܢ ܚܕ ܦܪܨܘܦܐ ܕܩܐܡ ܘܥܒܕ ܡܫܘܬܦܬܐ ܕܐܗܐ ܓܒܐ. ܡܨܚ ܐܡܪܚ، صالح الحيدري ܝܠܗ، ܡܨܚ ܐܡܪܚ ܢܛܪ ܪܙܐ ܕܐܗܐ ܓܒܐ. صالح ܦܪܨܘܦܐ، صالح الحيدري، صالح الحيدري ܝܠܗ ܢܛܪ ܪܙܐ ܕܐܗܐ ܓܒܐ. طبعا ܢܛܪ ܪܙܐ ܕܐܗܐ ܓܒܐ ܝܠܗ ܡܢܝ؟ ܐܢ ܐܬܐ ܠܢ ܫܘܐܠܐ ܕܐܡܪܚ ܝܠܗ صالح الحيدري. طبعا ܘܐܝܬ ܚܕܟܡܐ ܡܢ ܕܝܗ ܓܒܐ ܘܟܐܢ ܡܬܘܪܨ ܠܗ، ܡܨܚ ܐܡܪܚ ܡܟܬܒܢܐ ܘܫܡܐ، ܡܨܚ ܐܡܪܚ ܠܐܟܐ ܝܠܘܦܢ، ܣܝܣܝܐ ܡܢ نافع، ܐܝܬܠܢ ܠܐܟܐ يونس وعلي عبد الله، ܐܦ ܐܢܐ طبعا وعبد الكريم توفيق، ܘܟܐܢ ܐܢܐ ܦܘܠܛ ܠܗܝ ܠܣܦܪ ܙܒܢܐ ܒܫܡܐ طبعا شورش ܩܘܡܐ. طبعا ܐܘܐ ܝܗܒܠܗ ܡܨܚ ܐܡܪܚ ܡܟܬܒܢܐ ܩܐ ܕܐܢܐ ܫܡܢ̈ܐ، ܕܐܢܐ ܣܝܣܢ̈ܐ ܘܡܟܬܒܢ̈ܐ نافع يونس وعلي عبد الله وعبد الكريم توفيق، ܟܐܢ ܦܘܠܛ ܠܗܝ ܠܣܦܪ ܙܒܢܐ ܒܫܡܐ ܕشورش ܩܘܡܐ. ܘܐܘܐ ܫܡܐ طبعا شورش ܩܘܡܐ، ܐܢ ܐܬܐ ܠܘܟܘܢ ܫܘܐܠܐ ܝܠܘܦܢ ܡܬܚܐ ܕܐܢܝ ܫܢܬܐ ܦܝܫܠܗ ܥܒܝܕܐ، ܕܐܡܪܝܬܘܢ ܓܘ ܫܢܬܐ ܕ1945. ܐܢ ܐܡܪܝ ܠܘܟܘܢ ܒܝܕ ܡܢܝ، ܡܢܝ ܗܘܐ ܢܛܪ ܐܪܙܐ ܕܐܗܐ ܓܒܐ، ܕܡܨܚ ܐܡܪܚ شيوعي ܓܘ ܟܘܪܕܣܬܢ ܕܥܝܪܩ، ܝܠܗ صالح الحيدري. ܐܘܐ ܝܗܒܠܗ ܚܕ ܡܟܬܒܢܐ ܩܐ ܕܐܘܐ ܦܪܨܘܦܐ نافع يونس وعلي عبد الله ܘܐܝܬܠܘܟܘܢ ܠܐܟܐ عبد الكريم، ܘܐܟܐ ܠܣܦܪ ܙܒܢܐ ܒܫܡܐ ܕܫܘܪܫ ܩܘܡܐ. ܘܡܕܝܢܬܐ ܕܐܪܒܝܠ ܝܗܘܐ ܩܢܛܪܘܢ ܐܪܫܟܝܬܐ ܕܐܗܐ ܓܒܐ. ܘܡܕܝܢܬܐ ܕܐܪܒܝܠ ܐܟܐ ܐܝܬܠܢ ܩܢܛܪܘܢ ܕܐܗܐ ܓܒܐ. ܝܠܘܦܢ، ܡܕܝܢܬܐ ܕܐܪܒܝܠ ܝܗܘܐ ܩܢܛܪܘܢ ܕܐܗܐ ܓܒܐ. ܐܟܐ ܦܪܩܐ ܝܠܗ ܝܠܘܦܢ ܐܘܐ موضوع. ܐܝܬܠܢ موضوع ܐܚܪܢܐ ܝܠܗ ܓܒܐ ܕܦܘܪܩܢܐ ܩܘܪܕܝܐ، ܦܪܬܝ ܪܙܓܪ ܟܘܪܕ. ܝܠܘܦܢ، ܐܝܐ ܝܠܗ ܓܘ صفحة ܕ177. ܐܘܐ ܓܒܐ، ܐܢ ܐܬܚ ܐܡܪܚ ܝܠܘܦܢ ܫܘܬܐܣܠܗ ܓܒܐ ܦܘܪܩܢܐ، ܓܒܐ ܦܘܪܩܢܐ، ܝܠܘܦܢ، ܓܒܐ ܕܦܘܪܩܢܐ ܩܘܪܕܝܐ، ܦܪܬܝ، ܐܝܬܠܢ ܝܠܘܦ̈ܐ ܪܙܓܪ ܟܘܪܕ. ܦܪܬܝ ܪܙܓܪ ܟܘܪܕ. ܝܠܘܦܢ، ܐܢ ܐܬܐ ܠܢ ܫܘܐܠܐ، ܫܘܬܐܣܠܗ ܐܗܐ ܓܒܐ ܒܣܬܘܐ ܒܫܢܬܐ ܕ1945. ܫܘܬܐܣܠܗ ܫܢܬܐ ܕ1945 ܒܣܬܘܐ. ܐܟܐ ܐܝܬܠܢ ܫܘܬܐܣܬܐ ܕܐܗܐ ܓܒܐ، طبعا، ܘܡܢܝܢܐ ܗܕܡ̈ܐ ܕܐܗܐ ܓܒܐ ܝܗܘܐ 4000. ܡܢܝܢܐ ܕܗܕܡ̈ܐ ܕܐܗܐ ܓܒܐ ܝܢܐ 4000 ܦܪ̈ܨܘܦܐ، ܝܢ ܗܕܡ̈ܐ. ܐܟܐ ܝܠܗ ܫܘܬܐܣܬܐ. ܫܘܬܐܣܬܐ ܫܢܬܐ ܕ1945، ܘܐܟܐ ܐܝܬܠܢ ܡܢܝܢܐ ܕܗܕܡ̈ܐ ܝܠܗ 4000 ܦܪ̈ܨܘܦܐ. ܘܢܝܫܐ ܕܓܒܐ ܝܗܘܐ ܦܪܩܬܐ ܥܠ ܪ̈ܕܘܦܝܐ ܘܐܘܡܬܢܝ̈ܐ. ܘܢܝܫܐ ܝܠܗ ܦܪܩܬܐ ܥܠ ܪ̈ܕܘܦܝܐ ܐܘܡܬܢܝ̈ܐ. ܥܠ ܪ̈ܕܘܦܝܐ ܐܘܡܬܢܝ̈ܐ، ܝܠܘܦܢ. ܘܐܟܐ ܕܪܩܘܒܠ ܩܘܪܕܝܐ. ܕܪܩܘܒܠ ܩܘܪܕܝܐ. ܡܢ ܗܕܟ ܝܠܘܦܢ ܐܝܬܠܢ ܡܢܕܝ ܐܚܪܢܐ ܝܠܗ ܣܡܣܡܬܐ ܕܩܛܪ̈ܐ ܟܢܘܫܝܝ̈ܐ ܘܐܩܢܘܡܝ̈ܐ. ܣܡܣܡܬܐ ܩܛܪ̈ܐ. ܐܟܐ ܐܝܬܠܢ ܝܠܘܦܢ ܐܦ ܐܝܐ ܡܨܝܬܘܢ ܐܡܪܝܬܘܢ ܠܗ ܣܡܣܡܬܐ ܕܩܛܪ̈ܐ ܟܢܘܫܝܝ̈ܐ ܘܐܩܢܘܡܝ̈ܐ. ܐܦ ܐܝܐ ܝܠܗ ܚܕ، ܡܐܟ ܕܡܨܚ ܐܡܪܚ ܢܝܫܐ ܡܢ ܕܐܘܐ ܓܒܐ. ܘܐܟܐ ܝܠܘܦܢ ܘܡܪܕܘܬܢܝ̈ܐ ܘܣܦܪ ܙܒܢܐ ܕܪܙܓܪܝ ܩܘܪܕܝܐ ܟܢ ܦܠܛ ܒܐܣܟܡܐ ܪܙܢܝܐ ܐܝܟ ܡܠܠܐ. ܦܠܛ ܐܦ ܐܘܐ ܒܐܣܟܡܐ ܪܙܢܝܐ ܐܝܟ ܡܠܠܐ. ܝܠܘܦܢ ܐܝܟ ܡܠܠܐ ܦܠܛ ܒܐܣܟܡܐ ܪܙܢܝܐ، ܝܥܢܝ ܒܐܣܟܡܐ ܕܛܫܝܘܬܐ، ܒܫܡܐ ܕܓܒܐ ܒܬܪܘܝ ܠܫܢ̈ܐ، طبعا ܦܝܫܠܗ ܡܘܦܠܚܐ ܘܝܠܗ ܥܪܒܝܐ ܘܩܘܪܕܝܐ. ܥܪܒܝܐ ܘܩܘܪܕܝܐ. ܐܝܐ ܝܠܗ ܡܦܠܚܬܐ ܠܫܢܐ ܩܐ ܦܠܛܐ ܒܐܣܟܡܐ ܡܠܠܐ. ܝܠܘܦܢ ܐܝܐ ܐܣܟܡܐ ܕܡܠܠܐ. ܐܘܐ ܓܒܐ ܕܐܡܪܢ ܛܠܘܟܘܢ ܝܠܘܦܢ ܝܠܗ ܓܒܐ ܕܦܘܪܩܢܐ ܩܘܪܕܝܐ، ܦܪܬܝ ܪܙܓܪ. ܐܟܐ ܡܨܝܬܘܢ ܥܒܕܝܬܘܢ ܠܗ مراجعة ܝܠܘܦܢ ܓܘ ܦܬܐ ܕ177. ܗܪ ܗܕܟ ܐܝܬܠܢ ܓܒܐ ܕܝܡܘܩܪܛܝܐ ܩܘܪܕܝܐ، ܐܬܚ ܚܙܚ ܐܘܐ ܓܒܐ ܕܝܡܘܩܪܛܝܐ ܩܘܪܕܝܐ، ܡܐ ܝܠܗ ܦܠܛܐ ܕܝܗ ܘܡܐ ܝܠܗ ܐܢܢܩܝܘܬܐ ܕܝܗ. ܘܐܟܐ ܐܝܬ ܝܠܘܦܢ ܡܢܝܢܐ ܡܢ ܩܘܡܐ ܕܟܘܪܕܣܬܢ ܕܥܝܪܩ ܓܘ ܩܘܛܢܝܘܬܐ ܕܡܗܒܐܕ، طبعا ܐܟܐ ܐܝܬܠܢ ܓܘ ܟܘܪܕܣܬܢ ܕܐܝܪܢ، ܟܢ ܒܪܐ ܠܗ ܬܚܡܢܬܐ، ܫܬܐܣܬܐ ܕܓܒܐ ܕܐܘܐ ܕܝܠܗ ܕܝܠܢܝܐ ܩܘܪܕܝܐ ܟܘܪܕܣܬܢܝܐ ܕܥܝܪܩ. ܘܦܝܫܠܗ ܩܛܝܪܐ ܐܗܐ ܓܒܐ ܓܘ 16 ܐܒ ܝܠܘܦܢ ܫܢܬܐ ܕ1946، ܓܘ ܠܘܡܕܐ ܩܕܡܝܐ ܕܓܒܐ ܕܝܡܘܩܪܛܝܐ ܩܘܪܕܝܐ ܝܗܘܐ، طبعا ܓܘ ܡܕܝܢܬܐ ܕܒܓܕܕ. ܘܪܫܐ ܕܐܗܐ ܓܒܐ ܝܗܘܐ، طبعا، ܦܪܨܘܦܐ ܘܡܝܩܪܐ ܕܝܠܗ ܡܠܐ ܡܨܛܦܐ ܡܨܛܦܐ ܐܠܒܪܙܢܝ. طبعا ܐܘܐ ܓܒܐ ܕܝܡܘܩܪܛܝܐ ܩܘܪܕܝܐ، ܘܐܝܬ ܐܚܪܢܐ ܡܢܝܢܐ ܡܢ ܕܦܪ̈ܨܘܦܐ ܕܗܘܝܪ ܠܗܘܢ ܩܐ ܕܐܘܐ ܓܒܐ. وطبعا ܦܝܫ ܠܗ ܡܘܬܒܐ ܓܘ، ܡܨܚ ܐܡܪܚ، ܒܓܕܕ، ܓܘ 26 ܟܢܘܢ ܬܪܝܢܐ 1953.